ຄັບ ພີ່ນ້ອງໄດ້ມີໂອກາດເຂົ້າມາຊອຍຖະໜົນເສັ້ນນີ້ພີ່ນ້ອງ ຊອຍເສັ້ນນີ້ນີ້ ໂອ້ ບ້ານພັກຫຼາຍເດ້ພີ່ນ້ອງ ບ້ານພັກບ້ານເຊົ່າ ຫ້ອງແຖວ ຣີສອດ ມີເຍອະແຍະ ຖະໜົນກໍສວຍງາມພີ່ນ້ອງ ໄດ້ໂອກາດເຂົ້າມາໃນຊອຍນີ້ຂອງໃນເຂດເທດສະບານເພິ່ນເນາະ ຕົງໄປອີກກໍຊິໄປຮອດແຍກທາງໜ້າເນາະ ແຍກທາງໜ້າກໍຊິພາພີ່ນ້ອງລ້ຽວຊ້າຍເຂົ້າອຳເພີຄືເກົ່າຫັ້ນລະ ແຕ່ວ່າລ້ຽວຂວາຊິໄປທາງອຳເພີບ້ານຜື ໄປເຂົ້າຕົວເມືອງອຸດອນ ຊິພາລ້ຽວຊ້າຍເຂົ້າໄປພີ່ນ້ອງ ລ້ຽວຊ້າຍຂຶ້ນໂນ້ນຈັກໜ່ອຍ ແລ່ນຂຶ້ນຕາມຖະໜົນເສັ້ນຫຼັກໂຕນີ້ຂຶ້ນມາເນາະ ຝັ່ງຊ້າຍມືກໍເປັນຮ້ານອາຫານເພິ່ນ ບ້ານພັກ ຣີສອດຄືກັນເນາະພີ່ນ້ອງ ຫຼາຍຕົວະ ແຖວເຂດນຳໝູ່ນີ້ ບ້ານເຊົ່າ ຫ້ອງເຊົ່າ ບ້ານພັກ ຣີສອດ ສວນອາຫານ ເຍອະແຍະມາກມາຍ ພີ່ນ້ອງເອີຍ ຜູ້ໃດມາທາງເຂດອຳເພີນ້ຳໂສມກໍໃຊ້ບໍລິການເພິ່ນໄດ້. ໂອ້ ຄືພາກັນຍ່າງເອົາເນາະ ໄປເລື້ອຍຄັບພີ່ນ້ອງ ແຕ່ວ່າຊິພາພີ່ນ້ອງລ້ຽວຂວາລົງໄປທາງເສັ້ນທາງນອກບ້ານແດ່ ເພາະວ່າເຂົ້າໄປໃນຕົວເມືອງຫຼາຍກະ ສ່ວນມາກກໍພາພີ່ນ້ອງໄປເບິ່ງແລ້ວ ບັດນີ້ຊິລ້ຽວຂວາອອກໄປທາງເສັ້ນນອກ ເສັ້ນຊອຍອອກໄປທາງນອກ ທາງລັດອອກໄປທາງບ້ານນ້ອຍຄືເກົ່າລະຄັບພີ່ນ້ອງ ທາງລັດໄປທາງໄຮ່ທາງນາຄືເກົ່າ ແຕ່ວ່າຖະໜົນຫົນທາງກໍດີງາມຢູ່ດອກ ຖະໜົນຫົນທາງກໍລາດຢາງຄືເກົ່າ ກໍເປັນອີກຄຸ້ມໜຶ່ງຄັບພີ່ນ້ອງ ເປັນອີກຄຸ້ມຂອງຄຸ້ມໜຶ່ງ ຄົນລະຟາກທາງນະ ກໍຖືວ່າຈະເລີນຢູ່ຊອຍນີ້ກໍເລີຍ ໝູ່ບ້ານກໍຫຼາຍດອກ 20-30 ຫຼັງຄາເຮືອນ ເຂົາເຈົ້າກໍເຮັດໄຮ່ເຮັດນາໄປນຳ ຝັ່ງຊ້າຍມືກໍປ່າອ້ອຍກໍງາມ ຝັ່ງຂວາມືກໍມີແຕ່ບ້ານ ເຂົາເຈົ້າກໍປູກງາມຢູ່ ໝ່ອງເພິ່ນກໍເຮັດຟາມນີ້ພີ່ນ້ອງ ເປັນຟາມປູກໄມ້ປະດັບແດ່ ເປັນຟາມເບ້ຍໄມ້ ເບ້ຍໄມ້ພັນໄມ້ຕົວະ ທາງຂວາມືເຂົາເຈົ້າກໍເລີຍ ກໍຖືວ່າສວຍງາມຢູ່ ກໍເປັນອີກຄຸ້ມ ຄຸ້ມໜຶ່ງທີ່ໜ້າຢູ່ ກໍຮູ້ສຶກວ່າງຽບສະຫງົບດີ ວິວທິວທັດກໍງາມ ເບິ່ງແລ້ວກໍສະບາຍຫູສະບາຍຕາ ໄດ້ມີໂອກາດພາພີ່ນ້ອງມາເບິ່ງມາຊົມທາງຊອຍນີ້ຄືກັນ ແຕ່ວ່າກໍມາດູມາບ່ອຍແລ້ວລະ ແຕ່ວ່າກໍພາພີ່ນ້ອງມາຄືເກົ່າ ເພາະວ່າມັນເປັນເສັ້ນທາງທີ່ສາມາດລັດອອກໄປອີກໝູ່ບ້ານໜຶ່ງທາງໄກໆທາງໜ້າພຸ້ນພີ່ນ້ອງ ກໍສາມາດແລ່ນຜ່ານໄປໄດ້ໄປອີກຕຳບົນໜຶ່ງຄືກັນລະ ທາງເສັ້ນນີ້ຄືກັນ. ສຳລັບພີ່ນ້ອງ ພາພີ່ນ້ອງເບິ່ງຊົມວິວທິວທັດຕາມຖະໜົນຫົນທາງຄືເກົ່າເດີພີ່ນ້ອງ. ສຳລັບທ່ານໃດແວະເຂົ້າມາຊົມກໍຂໍບຸນຂອບຄຸນລ່ວງໜ້າຄືເກົ່າລະຄັບ ມາເບິ່ງຊ່ອງຂອງບ່າວເຖົ້າ ພາພີ່ນ້ອງທ່ຽວຊົມວິວທິວທັດຕາມຖະໜົນຫົນທາງໄປເລື້ອຍນະພີ່ນ້ອງ ຄົນມັກທ່ຽວ ຄົນມັກທຳມະຊາດເນາະ ວິວທິວທັດໜ້າລະດູຝົນກໍຖືວ່າສວຍງາມດີ ເບິ່ງແລ້ວກໍງາມ ສະບາຍອົກສະບາຍໃຈຕົວະເນາະ ສຳລັບວິວທຳມະຊາດບ້ານເຮົາ.